ଆର୍ ବିନ୍ ବଗେକେ ବରସି ଯାସି ପାନି, ମୋର୍ ଦୂତୀ ନନି କରିଆର ଉପରେ ବାଜି ଗଲା ଗିରି। ଆର୍ ବିନ୍ ବଗେକେ ବରସି ଯାସି ପାନି, ମୋର୍ ଦୂତୀ ନନି କରିଆର ଉପରେ ବାଜି ଗଲା ଗିନି। ଆର୍ ମୋର୍ କଥା ମାନି ଦୂତୀ ଯିବ ରାଧାପୁର, ବାତ୍ ପିର୍ତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୂତୀ ଯିବ ରାଧାପୁର, ବାତ୍ ପିର୍ତି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ, ଆରେ ଝଲ କରୁଛେ ଯମୁନାର ପାନି, ମୋର୍ ଦୂତୀ ନନି ଆରେ କରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି, ମୋର୍ ଦୂତୀ ନନି ଆରେ କରିଆର ଉପରେ ବାଜି ଗଲା ଗିନି। ମାଇ ଭଞ୍ଜା ନାଇଁ ଚଲେ ବୋଲଛ। ହଏ, ହଏ। ଆରେ ଯୁଗେ ଯୁଗେ ତିରି ପୁରୁଷ ନାଇଁ ଅବତାର, ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୂତୀ କର ଗୋ ବିଚାର। ଆମେ ତ ଯୁଗକୁ ଯୁଗ ଅବତାର ନେଇକରି ଜନ୍ମ ହଉଛୁ, ମୁଇଁ କେନ୍ତା କରି ଭୁଲି ପାରମି କହ। ସତ୍ କଥା। ଆରେ ତ୍ରେତୟାରେ ବର ଦେଇଥିନି ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଆର୍ ଅଶ୍ୱମେଧ ଯଜ୍ଞ କଲା ଗୋ ହେଇ କନିଆ ବର। ହଏ କି ସ୍ୱାମୀ? କାର ମୁହାଁ ଅଥ ତ ସ୍ୱାମୀ ବଏଲେ ଆମେ ଧରିଲା ପତି ପତ୍ନୀ। ପତି ପତ୍ନୀ ବଏଲେ କାଣା ବୁଝୁଛୁ? ତୋର ପ୍ରାର୍ଥନା ଗୋ। ମାଝି ମୁଷ। ହେଟା ତ୍ରେତୟା ଯୁଗେ ହେଇଥିନା। ଯେତେବେଲେ ରାମଚନ୍ଦ୍ରଙ୍କ ପାସେ ସୀତା ନି ଥାଇ, ଅଶ୍ୱମେଧ ଯଜ୍ଞ ଯେତେବେଲେ କଲେ ରାମଚନ୍ଦ୍ର, ସେଇ ସମୟରେ ସୁବର୍ଣ୍ଣ ଅଣାଗଲା। ସେଇ ସୁବର୍ଣ୍ଣର ପିତୁଳା ନିର୍ମାଣ କରାଗଲା, ତାକେ ଜୀବନ୍ୟାସ ମନ୍ତ୍ର ଦେଲେ, ଆର୍ ସୁବର୍ଣ୍ଣ ସୀତା ନାଁ ଦେଲେ। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ବିବାହ ହେଲେ, ଅଶ୍ୱମେଧ ଯଜ୍ଞକେ ଶେଷ କଲେ। ଆର୍ ସେଇ ସୁବର୍ଣ୍ଣ ସୀତାକେ ଆଶୀର୍ବାଦ ବରଦାନ ଦେଲେ ଯେ ଦ୍ୱାପର ଯୁଗରେ ତୁଇ ଯା ଦୂତୀ ରୂପରେ ଜନ୍ମ ନେବୁ, ତୋର ମୋର ପହେଲା କରି ଭେଟଘାଟ। ପ୍ରଶ୍ନ ମାନେ ବି ପଚରାସନ୍ ଯେ ଦୂତୀକେ କୃଷ୍ଣ କାଁ କରି ଡାକ ଦେସି ବୋଲି। ସଜନୀ, ପହେଲା ଦୂତୀ ଆର୍ କୃଷ୍ଣ ଭେଟଘାଟ, ତାରପରେ ରାଧାକେ ନେଇ ଯାଏସି। ବୁଝିପାରଲ? ବୁଝିଲି, ବୁଝିଲି। ସଜନୀ, ସେଇ ସୁବର୍ଣ୍ଣ ସୀତା ହଉଛ ତୁମେ, ଏହେଦେ ମୋର୍ କାମ କହେ କରବ ବୋଲି ଡାକିଛି। ଏ ହଁ, ଖାଲି ତୋର କାମ ଧନ୍ଦା କରମି, ସେବା କରମି। ହେଟା କହିଥିଲି, ଖାଲି ରାଧା କୃଷ୍ଣଙ୍କର ସେବା କରବ, ତମ ଦିନଟା ହେନେ ଯିବା ବୋଲିଥିଲି। ଆର୍ ଖର୍ସି ଝଗଡ଼ା ପକାପକି କିଛି ନାଇଁ, ରନ୍ଧା ବଢ଼ା କିଛି ନାଇଁ? ରନ୍ଧା ବଢ଼ା କରସନ୍, କରୁଥିଲେ ଆଘୋ। ହେବେ ଦୂତୀ ଭାତ ମା ରାନ୍ଧଲେ ପେଚ୍ କରସି କେନ୍ତା। ପେଚ୍ କଲେ କାଁ କରବୁ? ଆମର ପରାସରା ଦୂତୀ ତୁନ ଖାଇସନ୍। ଫିରି ନି ଛାଡ଼େ। ଟିକେ ଦିଅ ତ। ଲଗ ଭଟକି ମେ ତାର କଥା ନି କହେବ। ହଁ, ଦେ, ଖାଇକେ ସେ ଜାଣିବେ। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ଗୀତା ଲେଖା, ଆର୍ ଗୀତା ଲେଖା ଭାଗବତ ଜାନି ମୋର୍ ଦୂତୀ ନନି ଗଜର ପ୍ରଭାତୀ ଗଲା ଗିନି। ଝଲ କରୁଛେ ଯମୁନା ପାନି, ମୋର୍ ଦୂତୀ ନନି ଗଜର ପ୍ରଭାତୀ ଗଲା ଗିନି। ହଏ କି ସଜନୀ? ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ହି ଜଗତେ। ଯୁଗକେ ଯୁଗ ତ ଅବତାର ନେଇକରି ଜନ୍ମ ନେଇଛୁ, ତୁମେ କେନ୍ କଥାକେ ଚିନ୍ତା କରୁଛ, ରାଧାପୁରକେ ନେଇ ଯାଅ ବୋଲି? ଚିନ୍ତା ନାଇଁ କରେ, ଚିନ୍ତା ନାଇଁ କରେ। ତୋର ଲାଗି ମୁଇଁ ତୋର ବୁଆ ମା ଦିନଟେ ଚିନ୍ତା ନାଇଁ କରିଥିବେ। ମୋର ହେତେ ଚିନ୍ତା ଜାନିଛ? ହେତ୍କି ଚିନ୍ତା? କାଥି ଲାଗିବ? କାଥି ଲାଗି? ତୋର ଖାଉଛେ, କମଉଛେ, କୁଡ଼ଉଛେ, ମାଖୁଛେ, ଘସୁଛେ। ହେଥି ଲାଗି ଚିନ୍ତା ତ, ଇ ପିଲା ଭଲସେ ଥାଉ ଯେ ମତେ ସବୁ କିଛି ଦେବା କହେସି କି ନି, ଘିଚି ଖାଇଟା। ଘିଚି ନାଇଁ ଖାଇବୁ ଆଜିକାଲି ଦୁନିଆରେ ନା କଥା। ଆଗା ବାବୁ। ଏ ବା। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କେଣେ? ବଏଲେ? ଯଦି କୃଷ୍ଣଚନ୍ଦ୍ର ଭଗବାନ, ଭଲ ଭଲ କଥା କହେ ତ ଯେ, ହେ ଟାର୍ଗେଟ ର ଛୁଆ କୃଷ୍ଣଟେ ଦେଲା ଆମର କ୍ରିକେଟ ଫିଲ୍ଡ କେ। ଭଲ ଭଲ କଥା କହୁଛେ ମତେ, ଯେନ୍ ମାନେ ଶୁଣୁଛନ୍, ଯେନ୍ ମାନେ ଘରେ ନ ଗଲେ ନ। ଆଁ? ବୋଲତେ ମଦ ଘାଟେ ନଦ ଘାଟେ କଥା ନି କହୁଛ ଆମର ନାକି ଆନ୍ଦେ ପୂଜା, ମରିଯିବି, ବିଷ ଖାଇବି, ମହରା ଖାଇବି। ଇ ଭଗବାନ ମାନେ ଯଦି ଏନ୍ତା କାମ କରବ, ଆମର ଇ ନରମୁଷ ମାନେ ଟାର୍ଗେଟ ନ ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ମତେ କହ। ହେଟା। ଆଁ? ମତେ କହ। ହେ, ଶୁଣ ତ, ଇ ଭଗବାନ ଜାଣା କରୁଛନ୍ ଆର୍ ଆମେ ବି ତାଣା କରମୁ ବୋଲେ ତ ନି ହୁଏ ନା। ଆରେ ଭଗବାନ ସୃଷ୍ଟିକର୍ତ୍ତା, ଜଗତ କର୍ତ୍ତା, ସେ ବିଶ୍ୱ ବ୍ରହ୍ମାଣ୍ଡକେ ପାଳନ କରୁଛନ୍। ତୁମେ ବିଶ୍ୱ ବ୍ରହ୍ମାଣ୍ଡ ସାରା ପାଳନ କର ପାରବ କେଁ? ନାଇଁ ପାରବ। ତୁମର ଘରଟା ଏକଲା ପାଳନ କର ବୋଲେ କି ତୁମେ ଥରେ ଥରେ ମୋର ଘର ତାଲା ଲାଗୁଛେ। ବିଶ୍ୱାସ କର। ଜାନୁଛେ। ବାବୁରେ, ଭଗବାନ ଜଗତ କର୍ତ୍ତା, ତାର ସାଙ୍ଗେ ତୁମେ ସରି ହେବ? ସେମାନେ ଜଗତ କର୍ତ୍ତା, ଆମେ ଗଛ କର୍ତ୍ତା ହେଇପାରମୁ। ହଁ, ହେଟା ହେବ। ହେଟା ଭିତରିଆ ହେବ। ବାବୁରେ, ଭଗବାନ ନି ଧନୀକେ ଧନ ଦେଇ ପାରସନ୍, ତୁମେ ଦେଇ ପାରବ? ଜଣେ କେଲେ ଆଜି ତକ୍ ଯେନ୍ ଦିନୁ ଆସଲ ନ ପାର୍ଟିକେ, ଆଜ୍ ତକ୍ କାହାକେ 10-5 ଟଙ୍କା ଖର୍ଚ୍ଚା କଲ ନ? ଇ ମାନେ ସବ୍ ଠେଙ୍ଗ ଠେଙ୍ଗ। ଆର୍ ତୁମେ କେତେ ଘିଚି ଖାଏସ? ମାର୍ସା। ଆୟ, ମାର୍ସା ନାଇଁ। ଦେଖୁଛ? ମାର୍ସା ନାଇଁ। ନାଇଁ କହନ, ଭଗବାନ ବିଶ୍ୱ କର୍ତ୍ତା, ତମେ କହୁଛ ଇ ଭଗବାନ ମାନେ ଏନ୍ତା କାମ କରୁଛନ୍ ଯେ, ଭଗବାନ ମାନେ ଏନ୍ତା କାମ କରୁଛନ୍ ଯେ, ଇ ନରମୁଷ ମାନେ କାଣା ଶିଖିବେ କାଁ ବୁଝ? ଭଗବାନ ଜଗତ କର୍ତ୍ତା, ନି ଧନୀକେ ଧନ ଦେସନ୍, ଶତ୍ରୁକେ ସଂହାର କରସନ୍। ତମେ କରିପାରବ? କାହାକେ ଚଟକନଟେ ପିଟି ଦେଲେ ତମକୁ ପହଲା ଥାନାରେ ଢୁକେଇ ଦେବା। ନି ପୁତ୍ରୀକେ ପୁତ୍ର ଦେସନ୍, ତୁମେ ଦେଇପାରବ? ପାରମି, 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 ହେଟା ପାରମି। ହେ ଦେଖ, ଅସତ୍ କଥା କହଲେ ତମର ମଙ୍ଗଳସୂତ୍ର ଗଲା। ବୁଝିପାରିଲ? ପାରମି ବୋଲଛନ୍, ବିଶ୍ୱ ବ୍ରହ୍ମାଣ୍ଡ ସାରା ଆଗ ଦୂତୀ, ମୋର ଘରନେ ଛୁଆ ପୁତାଟେ ନି ହେବାର, ଦିଅ ବୋଇଲେ ତମେ ଦେଇପାରବ? ନାଇଁ ପାରମୁ। ଏ, ଶମ୍ଭୁ ଯାକ ନାଇଁ ଦେଲେ କାଁ ହେଲା? ଇଟା ତୋର ଘରର କଥା ନି ପଡ଼ବାର ଗୋ ମା। ବୁଝିଲ? ବୁଝିଲି, ବୁଝିଲି। ଯ, କଲ, କଲ, ଯ। ଯିମି? ହଁ। ମାମୁଁ, ଚାଲ ଯିମା କେନ୍? ଯା। କେତେ ଟଙ୍କା ଦେବା ପିଲାକେ ପଚରା? ଯଦି ଯିମି ଠିକ କଥା, କୃଷ୍ଣଚନ୍ଦ୍ର ଭଗବାନ କଥା ମାନମି। ହେଲେ କଥାଟେ ପଚରାମି ବୋଲୁଛେ। କାଣା ଗୁଟେ ପଚରାବ ତ? ଜାଣା ବି ପଚରା। ଠିକ ଅଛେ, ପଚର। ମାମୁଁ, ହେ ଗା ନନ୍ଦର ପୁଅ। ଆରେ ହେ ଗୋ ମୋର ଉଦ୍ଧବର ମା। ହେ ଗା ତୋର ଥୁତନାର ମା। ମାତୃକା କହେଲା ଯେ ଉଦ୍ଧବର ମା ବୋଲିକରି। ଏଗୋ ବାହାରୁନ, ବାହାରୁନ, ବାହାରି ପଡଲା। ବାହାରୁନ, ବାହାରୁନ, ବାହାରି ଯିବା। ମତେ ଘର ଅପମାନ କରୁଛନ୍ତି। ଆଗୋ, ଛୁଆ ପୁତାର ମା ବନି ଯେ କାଁ ହେଲା, ହାତକେ ବୁଢ଼ା ବୁଢ଼ୀ ହେଲୁନ, ଏତେକେ ବାଞ୍ଝନ ମାଝି ନି ବନ, ଲୋକ ହେଟା ବିଷୟରେ ପାଉଥାଉନ ଯେ ଛୁଆ ପୁତା ଦୁତିକେ ହେଇଛନ୍ ବୋଲିକରି। ମୋର ଛୁଆର ମା ବଲବୁ। ନି ହସି ଦେବ ଗୋ, ଆମର ପର୍ସିନା। ହଁ, ଠିକ ଅଛେ, ଏହାଦେ କହେମି, ହେନ୍ତା ବୋଲମି। ହେନ୍ତା ବୋଲବୁ। ହଁ। ହିନା ଗୋ, ନନ୍ଦର ପୁଅ। ହଁ ଗୋ, ମୋର ମୂଷାର ମା। ତୋର ବୁଢ଼ା ଥୁତନାର ମା। ଗୋ, ଆସ। ଇଆଡ଼େ ଆସ, ଇଆଡ଼େ ଆସ। ନାଇଁ, ନାଇଁ, ତମେ ଜନ୍ମ କରିଛ ଖଲ୍ୟକାରକେ, କାଣା ହେଟା ମନୁଷ? ହରିବଂଶରେ ପ୍ରମାଣ ଅଛେ, ଖଲ୍ୟକାର କାଣା ମନୁଷ କାଁ? ମୂଷା ପଟେ ଜନ୍ମ କରିଥିଲା। ହେଁ? ଧନ୍ୟ ମା, ମୂଷାର ମା। ହେଲା, ମୂଷାର ମା ହେଲା କାଁ କରବୁ? ଇନେ ଫେର ମୂଷାର ବୁଆ କିଏ ଜାନିଛ? ବିଲକୁଲ ନି, କାଁ ପ୍ରମାଣ ଅଛେ? ଜାତକ ଦେଖ। ହଡ଼ି ଦେଖ। ପହେଲା, ଯଦି ଜମିନ ଘିନବୁ ପିଲା, ବିନା ପଟ୍ଟା ପର୍ଚାରେ ନି ଘିନବୁ। ହେ ପଟ୍ଟା ପର୍ଚା ଥିଲେ ଯା ଘିନବୁ। ହେ ମୋର ପଟ୍ଟାଟା ଦେଖ। ପଟ୍ଟା ଦେଖାମି ଯେ ର, ଆମର ଗାଁ ମା ଜାନବେ। ଇଟା ଇ ଠେଙ୍ଗ ଠେଙ୍ଗୁଆ ବୋଲଛ ତ। ଇଟା ଡୁକ୍ତିର ଭୟ ଥାଏ। ଛି, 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 ଛି। ତୋର ଏକ୍ସପାୟାରି ଡେଟ୍ ଗଲା ନ ଗୋ ମା। ଏ ମତେ କରସୁ ମୁଇଁ ଜାନିଛେ। ହଁ। ଯେ ମାମୁଁ, ହେତେ ସୁନାବାର ନାଇଁ ଗୋ। ଏତେ ଜନା ପଡ଼ବା। ନିକା। ପଚର, ପଚର। ହିନା ଗୋ ନନ୍ଦର ପୁଅ। ମାମୁଁ, ତୁଇ ଜାନିଛୁ, କୁଟୁମ ଚଲଉଛେଁ, ଘର ଚଲଉଛେଁ, ସଂସାର ଚଲଉଛେଁ, ବୁଢ଼ୀ ମାଝି। ମତେ ବୁଢ଼ୀ ବଲବେ ଠିକ କଥା। ହେଲେ ବୁଢ଼ୀରେ ଏତ୍କି ନାଇଁ କାଁ? କିଏ ବି କୁଟୁମ ଚଲେଇ ନାଇଁ ପାରନ, ମୋର୍ ଛୁଆର ଉନା ନାଇଁ କରେ। ହେଲେ କାଁ କରବୁ, ତାର ବୁଆ ଲାଗି ହେନ୍ତା ହେସି ଟିକେ। ଯେ ମାମୁଁ ଗୋ, ହେ ଗୋ ନନ୍ଦର ପୁଅ, ନା ଗୋ ନନ୍ଦର ପୁଅ, ହେ ଗୋ ନନ୍ଦର ପୁଅ, କଥାଟା ଖୁଲି କରି କହ ଗୋ, ହେ ଗୋ ନନ୍ଦର ପୁଅ, ହେ ଗୋ ନନ୍ଦର ପୁଅ, କଥାଟା ଖୁଲି କରି କହ ଗୋ, ହେ ଗୋ ନନ୍ଦର ପୁଅ। ଆର୍ ବଲଚନ ମାରିଥିଲ, ବଲଚନ ମାରିଥିଲ, ବଲଚନ ମାରିଥିଲ। ମରନ ହରିଆ। ଏ ତୁମେ ହଇ କାର ଝିଅ ଗୋ, ହଇ ଗୋ ନନ୍ଦର ପୁଅ। କଥାଟା ଖୁଲି କରି କହ ଗୋ, ହଇ ଗୋ ନନ୍ଦର ପୁଅ, ନା ଗୋ ନନ୍ଦର ପୁଅ। ଆଗୋ କିଏ ହେଲା ତୋର ସ୍ତନ ଗୋ? କେ ହେଲା ଚୁଡ଼ି କଙ୍କଣ ବା? କେ ହେଲା ଚୁଡ଼ି କଙ୍କଣ? କିଏ ହେଲା ତୋର ସ୍ତନ ଗୋ? କେ ହେଲା ଚୁଡ଼ି କଙ୍କଣ ବା? କେ ହେଲା ଚୁଡ଼ି କଙ୍କଣ? ଆର୍ କହଇ ବିପିନ ଜାଲ, ଆର୍ କହଇ ବିପିନ ଜାଲ ବଜରଙ୍ଗୀର ପୁଅ ଗୋ, ହେ ଗୋ ଆମ ନନ୍ଦର ପୁଅ। କଥାଟା ଖୁଲି କରି କହ ଗୋ, ହେ ଗୋ ଆମ ନନ୍ଦର ପୁଅ, ହେ ଗୋ ଆମ ନନ୍ଦର ପୁଅ। ଆଗୋ ବାବୁ। କୁହ ବାବୁ। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକରି କହେଲା ବେଲେ ବିଶ୍ୱାସ କରମି ଭଗବାନ ବୋଲିକରି। ଓହୋ। ବାବୁରେ, ଦୁତି ଘରେ କାଣା ପଚରେ ଜାଣିଛ? ବୈଲୋଚନ ଦୈତ୍ୟକେ ତୁମେ ଯେତେବେଲେ ମାରିଥିଲ, ତୁମେ ତ ଗୁଟେ ନାରୀ ରୂପ ଧାରଣ କରିଥିଲ। ସେଇ ନାରୀ ରୂପରେ ତମର ଅଷ୍ଟଙ୍ଗ ଶରୀର କିଏ କିଏ ହେଇଥିଲେ? ବୁଝିପାରିଲ? ବୋଇଲେ ମୁଇଁ ନାରୀ ହେଇଥିଲି, ଆମ ଅଷ୍ଟଙ୍ଗ ଶରୀର କିଏ କିଏ ହେଇଥିଲେ? ଇ କଥା କହିଦେଲେ ତୁମେ ରାଧାରପୁରକେ ଯିବ। ଇ କଥା କହିଦେଲେ ଯିମି। ଜୀବନରେ ବିଶ୍ୱାସ ନି କରେ ପିଲା। ବାବରେ, ସେଦିନ କବି ଶାସ୍ତ୍ର ପ୍ରମାଣ ଦେଲେ, ଆରେ କୁଜନ ଲୋକକୁ ସୁଜନ ମିଲଇ ରେ, ଏନ୍ତା ମୂର୍ଖକୁ ନ ରୁଚେ ବେଦ। ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନ ରୁଚଇ। ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନ ରୁଚଇ। ରମ୍ଭା କି ଜାନ ସୁଆଦ ଗୋ ଦୂତିକା, ମୁଖେ ଲଜ୍ଜା ନାହିଁ ତୋର। ହଏ, ହଏ, ତମର କମିଟି ବାଲେ ଦେଇଛନ୍। ବାବରେ, କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ଯାର ତୁଣ୍ଡରେ କୁଭାଷା ଅଛେ, ଯାର ଲାଙ୍ଗୁଏଜ ଖରାପ, ଯାର ବ୍ୟବହାର ଠିକ ନାଇଁ ନ, ତାହାକେ ଯେତେ ଯେନ୍ ଜାଗାକେ ଗଲେ ମଧ୍ୟ ଜାଗା ନାଇଁ ମିଲେ ତାହାକେ। ବସବାର ଲାଗି ବି ଟିକେ ନାଇଁ ପାଏ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ମୂର୍ଖର ଆଗେ ଯଦି ପୁରାଣ ଗାଇବୁ ବେଲେ, ସେଟା ତାହାକେ ବିଲକୁଲ ନାଇଁ ରୁଚେ। ହେଁ? କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ବିଟପୀ ସ୍ତ୍ରୀକୁ, ଯେଉଁ ସ୍ତ୍ରୀ ବିଟପୀ ଅଂଶ ଜନ୍ମ ହେଇଥିସି, ତାକେ ପତିବ୍ରତା ନାଇଁ ଜୁଟ। ରମ୍ଭା ମାନେ ହେ କୋଦଲ ଗଛ, କୋଦଲ ଗଛ ବୋଲଛେ ବି କୁଇଲି ହେତିଆ ଡାଲା ଡାଲା ଗାତି ବୋଲଛେ ଦେଖ ତ। କଥା ଥି ଅଛେ ପିଲା, ଲନ୍ଦ ଫନ୍ଦିଆ ଜାଲମଲିଆ ଟାପ ଟପରିଆ ଚୋର। ଲନ୍ଦ ଫନ୍ଦିଆ ଜାଲମଲିଆ ଟାପ ଟପରିଆ ଚୋର, ମଧୁଆ ଗଞ୍ଜୁଆ ବେଶବାର ଯାର ଯେନ୍ ତାର ସୋର। ପିଲାର ତ ଜାନି ଜାନି ହେଇଗଲାନ ବୟସରା, ଆର୍ କାଣାକେ ବସମା ଏନେ ମିଟିଂ କରି ଗାଁ ସାରା। ଏ ଦୁତିର କଥା ଯେତେ ଗାଲେ ଯେତେ କହେଲେ କାଁ କହବୁ ରେ? ତୁଇ ଯେନ୍ତୁ କାଟବୁ କାଟ, ମୁଇଁ ଦର ବୁଢ଼ା କାଟ ବୋଇଲେ। ଜାନିଛନ୍ ଗୋପପୁରା ଦୁତି କେନ୍ତାଟେ ଯେ ଜାନିଛନ୍। ହେତି ଲାଗି କହସନ୍ ମାମୁ କଥାର ସମସ୍ତେ କହସନ୍ ଗୋ ଆଜିକାଲି। ସତ୍ କହେଲେ ସତ୍ୟାନାଶ, ମିଛ୍ କହେଲେ ବୈକୁଣ୍ଠେ ବାସ। ଆଜିକାଲି ସତ୍ କହେଲୁ ଠିକ୍ ମରଲୁ, ସତ୍ କହିଛୁ, ଆଗ କାହିଁ ଯାଉଛୁ? ବଲାଙ୍ଗୀର ଯାଉଛେଁ। କାହିଁ ଯାଉଛୁ? ବ୍ୟାଙ୍କକେ ଯାଉଛେଁ। କାହିଁ ଯିବୁ? ପଇସା କାଢ଼ି। ଯଦି ସତ୍ କଥା କହିଦେଇଛୁ, ଆସଲାକେ ବାଟା ଜୁଗିକିରି ଥିବି। ଆର୍ ମିଛ୍ କହିଛୁ, ବଲାଙ୍ଗୀର ଯାଉଛେଁ, ଦିଲ୍ଲୀ ଯାଉଛେଁ ବଲୁ, ପହଞ୍ଚିକିରି ଆଇଲୁ। ହେଁ? କାଁ କରି ଅତରା ଅତରା ପିଲାଟେ ଡାକୁଛେ, ମରିଯିବା, ହଜିଯିବା, ଟଣ୍ ଶୁଖିଯିବା, ବୁଢ଼ୀ ମରବା, ଉଚକି ହେବା, କେନେ କାଣା ହେବା ବଲିକି ତାର୍ ଘରକେ ଧାଇଁ ଆଇନି ମୁଇଁ। ବୁଢ଼ୀ ମାଇଝିଟି ଯେ ମତେ ବିଟପି, ଲମ୍ପଟି, ପୁଟକି, ବାଙ୍ଗରି, ଜାଣା ଟୁଣା ହେଲା ତାଣା କହି ଦଉଛେ। ହକେ ତୁଇ ଆଇଲୁ ଯେ ମୋର୍ କାମଟା କାଣା କଲୁ? ଆଁ? କେବେ ମାଇକିନା ହେଲୁ ଯେ, ମୁଇଁ କେବେ ମାଇକିନା ହେନି କାଁ ହେଲା? ନି, ମୁଇଁ କେବେ ମାଇକିନା ହେତି ଦେଖିଥିଲୁ ମତେ? ହଏ, ଆମର୍ ଘରକେ ଯିକରି ଦେଖିଥିଲୁ କି ନି? ମାଇକିନା ମୁହଁ ଡଗର। ଆରେ ମୁଇଁ ମୋର୍ ମାକେ ପାଇଛେଁ। ତୁଇ କେନୁ ତୋର୍ ବୁଆର ଅଜାକେ ପାଇଛୁ ତୁଇ? ତୁଇ ତୋର୍ ମାକେ ପାଇଛୁ। ତୋର୍ ମାର ମେଛା ରେ ବୋଲି ତୋର୍ ବି ମେଛା ନାଇଁ। ତ ମୋର୍ ମାର ମେଛା ଥିସି କେଁ? ଆର୍ କେନ୍ତା ସେ ତୋର୍ ମାକେ ପାଇଛୁ ପରା? ଏରା ପିଲାଙ୍କର ମେଛା। ମାଇକିନା ଲୋକଙ୍କର ମେଛା। ମୁଇଁ ତ ହଁ, ମୁଇଁ ମୋର୍ ମାକେ ପାଇଛେଁ ବଇନି ଯେ। ମାକେ ପାଇଛେଁ ବୋଲଛେ। ହେତି ଲାଗି ମାମୁ କଥାଟା କହେସନ୍। ଆଜିକାଲି ଦୁନିଆରେ କେତେଟା ମନୁଷ୍ୟକେ ବିଶ୍ୱାସ ନାଇଁ କରବେ। ସଜନୀର ମା। ବାବୁର ମା, ଇ ବାବୁର ବା, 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 ବା। ଇଟା କହିଦେଲେ ତୁମେ ରାଧାରପୁରକେ ଯିବ। ଇଟା କହିଦେଲେ ଯିମି, ଆର୍ ବାଚ୍ଛା ନାଇଁ ଯାଇ ପାରେ ତମର ଠାନେ ରହି। ଛି, ଛି, ଛି। ତୁଇ ଗୁଟେ କୁସେ ଧୁରୁ ଏସା ଭକ୍ କରୁଛୁ ଗୋ। ମା ଗୋ। ଆର୍ ତୁଇ ମୋର୍ ଘରକେ ସଅଁଲେ ଆର୍ ମୁଇଁ କେନେ ଘରେ ରହେମି, ମରି ଯିମି 2 ଦିନର ମୁଇଁ। ମତେ ବେଲେ କାଁ ହେଲେ ଯେ କୁଁ କରସି, ଆର୍ ରାଧାକେ ବେଲେ ଆମା, ମାମା, ମାମା, ମାମା। ନାଇଁ ଗୋ, ତମେ ମାମା, ବଡ଼ମା ହେଲନ। ଆମା ବଲ। ଆର୍ ସେଟା ଯେ ଆମ୍। ଗାମା ବଲବୁ ମତେ। କାଣା? ଗାମା। ଗାମା। ଗାମା ବେଲେ ବୁଝଛୁ କି ନି? ହରିର ମା ବେଲେ ନି ହୁଏ? ନି, ନି, ଗାମା ବଲବୁ। ନି, ହରି। ହେତେ ସୁଲଭ, ହେତେ ସୁଲଭ ମୁଇଁ ନି, ଇ ପୃଥିବୀ ଯାକର ତତେ ନାଇଁ ପାରଲେ ମୁଇଁ ପାରମି ବୁଢ଼ୀ ମାଝିକେ? ତୁଇ ଗୁଟେ କାମ କର। କାଁ କରିବି? ହେ ଶାଢ଼ୀଟା ଖୋଲ, ମତେ ଦେ, ପିନ୍ଧସି କହେମି। ତୋର ଡ୍ରେସଟା ଦେ, ମୁଇଁ ପିନ୍ଧସି। ଧର। ଦେ। କୋନ ଗୋ? ଆର୍ ମୁଇଁ ଧୋଇ ଦେମି ବେଲେ କହ ପୁର ପୁର କରି ସବୁ ହିଟି ପଡବା। 27ଟା ପିନ୍ ଲାଗିଛି। ପିନ୍? ବାବୁରେ, ଏ ଦେଖ ତ। ମଶାନ ଉପରେ ମୂଷା ବଇଛେ ଆରୁ, ହେଁ? ଇ ବିଲେଇ ମତେ କାଁ କରବୁ ବୁଲଛେ। ହେଲେ ଖାଲି କେତେବେଲେ ଯଦି ଚଲକି ଦେଲୁ ମୂଷା, ଉତରି ଦେଲୁ ତଲକେ। ଆରମାଲ ଯଦି ଛପି ଥିଲା, ମାର୍ଜାରୀକୁ ମୂଷା ଟାପରା ମାରା, ଏ ଭୁଆଁକୁ ମାରେ କୁକୁର ବଏଲା। ହେଁ? ଯଦି ଉତରି ଦେଲୁ କେତେବେଲେ? ତୋର ଲାଗି ପରା ଗୋ ଦେଖୁଛୁ ମୋର ସେ ହନ୍ତା ଚେତନା ହିଟି ଗଲାନ। ହେତେ ସୁଲଭ ନାଇଁ ଗୋ ମାଇଝି ମୁହାଁ, ମୁଇଁ ଯେନ୍ତା ପଚାରି ହେନ୍ତା କହ। କହୁଛେ କି ମୋର ପେଚା ମୁହିଁ, ପେଚା ଏନ୍ତା ମୁହଁ ହେଇଛେ, ଆର୍ ନାକ୍ ଟିକେ ସେ ବନ କେନ୍ତା ହେଇଛେ। ବାବୁରେ, ତାହେଲେ କହି ଦଉଛେ, କହିଦେଲେ ତୁମେ ରାଧାରପୁରକେ ଯିବ? ସତେ ଯିବ? ତାହେଲେ କହିଦେମା। କାଁ କରି ଆମେ ନାରୀ ରୂପ କେବେ ଗୁଟେ ହେଇଥିନା ଯେ ଇଟାକେ ଦୂତୀକେ ଆମେ ଡରମା? ଆଗୋ ବୈ ଲୋଚନ ଦତ୍ତ ଗତ ବର୍ଷା କଲା, ତପ ବଲରୁ ଶିବଙ୍କୁ ତୋଷିଲା। ଆଗୋ ଦତ୍ତ ବଇଲା ପ୍ରଭୁ ନାରୀଙ୍କୁ ଛାଡ଼ି, ଅନ୍ୟ କେ ମତ ନ ପରିବେ ମାରି ଯେ, ଆଗୋ ଅସ୍ତୁ ବଇଲେ ଶଙ୍କର। ଆଗୋ ଯୋଦ୍ଧା ମାନେ କେହି ଗୋ ମାରି ନ ପାରନ୍ତେ, ନାରୀ ହସ୍ତ ମୃତ୍ୟୁ ତାର ସଜନୀ ଯେ, ତେଣୁ ନାରୀ ରୂପ ମନ। ତାପରେ ବୈଲୋଚନ ଦୈତ୍ୟ ଦିନ୍ତେ ତପସ୍ୟା କଲା, ଶିବଙ୍କୁ ବର ମାଗଲା, ପ୍ରଭୁ, ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର, ଦେବ ଦାନବ ମାନବ କାହାରି ହସ୍ତେ ମୋ ମୃତ୍ୟୁ ନି ହେବାର କଥା। ଆଚ୍ଛା, ଆଚ୍ଛା। ଏନ୍ତା ବରଦାନ ଦିଅ ବଇଲେ। ଶଙ୍କର ଭଗବାନ ବଇଲେ, ବାବୁରେ, ଏନ୍ତା ବରଦାନ କାହାକେ ଦେଇନି ହୁଏ। ଜନ୍ମ ହେଲେ ଜଣେଙ୍କର ମରଣ ଥିସି, ତାହେଲେ ତୋର ତ ନିଶ୍ଚୟ ମରଣ। ନାଇଁ ପ୍ରଭୁ, ଯଦି ବି ମୁଇଁ ଏନ୍ତା କାହାର ହସ୍ତେ ମରମି ବଇଲେ, ଗୁଟେ ମୁଇଁ ବି ସୋ ନି ପାଉଥିବାର କଥା ମୁଇଁ ଇତାର ହସ୍ତେ ମରମି ବୋଲି। ହେନ୍ତା ହେଲେ ତତେ ଆଶୀର୍ବାଦ ପ୍ରଦାନ ଦଉଛେ, ତୁଇ ଯେବେ ବି ମରବୁ ଗୁଟେ ନାରୀ ହସ୍ତରେ ତୋର ପ୍ରାଣ ଯିବା ବଇଲେ। ବାବୁରେ, ଇ ହେତକି ତ ଅତ୍ୟାଚାର କରି ମୁଣ ହେଲା। କେନ୍ ନାରୀ ଗୁଟେ ମାରି ପାରବା କାଁ ବୈଲୋଚନ ଦୈତ୍ୟକେ? ସ୍ୱର୍ଗର ଦେବଗଣ ମଧ୍ୟ ନାଇଁ, ବ୍ରହ୍ମା ବିଷ୍ଣୁ ଶିବ କେହି ନି ମାରି ପାରନ୍। ହେଲେ ନାରୀଟେ ହେଇକିରି ଜଣେ ମାରବା, ନାରୀ ଗୁଟେ ମାରି ପାରବା ତାହାକେ। ତେଣୁକରି ବ୍ରହ୍ମା ଏବଂ ଶିବ ବିଷ୍ଣୁ ନିକେ ଗଲେ, ଆଉ ପ୍ରଭୁ ତୁମେ ନାରୀ ରୂପ ଧାରଣ କର, ଆର୍ ବୈଲୋଚନ ଦୈତ୍ୟକେ ତୁମେ ଯାଇକିରି ମାର ବଇଲେ। ତେଣୁକରି ମୁଇଁ ଜନ୍ମ ହେନି କେନୁ ଜାଣିଛ? କେନୁ? ଆଗ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାଣ ଗୋ ମାଳତୀ କନ୍ୟା ରୂପେ ମୁଁ ହେଲି ଜନମ। ଆଗ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାଣ ଗୋ ମାଳତୀ କନ୍ୟା ରୂପେ ମୁଁ ହେଲି ଜନମ। ଆଗ ବେନି ପାଦ ମୋର ବସୁଧା ହେଲେ, ଲକ୍ଷ୍ମୀ ସରସ୍ୱତୀ ମୋର ନୂପୁର ହେଲେ ଗୋ ପିତୃଗଣ ହେଲେ ନମ। ଆଗ ଚିତ୍ରା ସୌଦାମିନୀ ଗୋ ମୋର ପିନ୍ଧା ବସ୍ତ୍ର ହେଲେ, ମୋର କଣ୍ଠ ହେଲେ ପଞ୍ଚାନନ ସଜନୀରେ, ପିଠି ହେଲେ କାଲଗଣ। ଆଗ ମେଖଳା ହେଲେ ଗୋ ବିଶ୍ୱକର୍ମା, ମୋର ନାଭି ହୋଇଲେ ସେ ବେଦ ବ୍ରହ୍ମା। ଆଗ ଧର୍ମ ଦେବତା ମୋର ହୋଇଲେ ସ୍ତନ, କଣ୍ଠରେ ବସତି ଆସି ବରୁଣ ଗୋ କୁବେର ହେଲେ କଙ୍କଣ। ଆଗ ଅଷ୍ଟବସୁ ମୁଦି ଗୋ ମୋର ଇନ୍ଦ୍ର ହେଲେ ଚୁଡ଼ି। ଦେଖ ବିଷ୍ଣୁ କେଶରୀ ପୁରାଣ ସଜନୀରେ ପଦ ଜଡ଼ିଲେ ବିପିନ। ହକି ସଜନୀ, ତାହେଲେ କହିଦେନି ଖାଜ। କହିଲ ଗୋ, ବିଶ୍ୱାସ କଲି ଗୋ ମାମୁଁ। ହୟ, ହୟ। ମୁଇଁ ଯେ କେନ୍ତା କରି ନାରୀ ହେଲା ରେ ବୋଲୁଥା। ସଜନୀ, ସେ ବୈଲୋଚନ ଦୈତ୍ୟକେ ମାରବାର ଲାଗି ନିଜେ ମୁଇଁ ନାରୀ ରୂପ ହେଇକିରି ତାହାକେ ମାରିଛେ। ଓହୋ। ତାହେଲେ ଘାଜ।